ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଜାନିଛ ବଏଲେ ଏନ୍ସର ଆସୁ, ନାହେଲେ ପିଲା ନେ ଚହଲେ ନି ହବ ବଲ। ଇଟା ଟେକର ନି ସେ ଯେ ଦୁଇ ପାଟ ଉଡ଼ବେ ଆର୍ ଫେର ବସି ଦେବେ ବଲ। ଇଟା ମହୁ ଆଏ ବଲ, ମହୁମାଛି ଖେଦି ଖେଦି କରି ମାରବା ବଲ। ଇ ପାନ୍ ଭିତରକେ ଢୁକଲା ଗଲେ ହେନକେ ଢୁକବାର ମାରିଦେବା। ମାମୁ ଗା। ଟୁପଲି ଉପରେ ଚାଲି କଥା ଲହେଲି ଦୁଇ ତିନି ଭାଲି କେଁ? କହିଦିଅ ଗୋ ମୋର ସୁନା। ଆଗେ ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। କହିଦିଅ। ଏ ଢୁଡ଼ା ବେଙ୍ଗ ଶୁଣ ଗୋ, ଶୁଣ ଗୋ ଶୁଣ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ମାମୁ, ଇନ୍ଦର ରଜା କାଁ ବୋଲୁଛେ? କାଁ ବୋଲୁଛେ? ଇନ୍ଦର ରଜାକେ ବେଙ୍ଗ। ଯା ରେ, ମୁଇଁ 10 ବିଲ୍ଡିଂ ତଲେ ଅଛେ। ଯା ରେ ଇନ୍ଦର ରଜା, କେତେ ବର୍ଷା ହେଉଛେ ବୋଲୁଛେ। ହେନ୍ତା ନାଇଁ। ଆରେ ମତେ ଡରି କରି ଇନ୍ଦ୍ର ରାଜା ଛତା ପଠେଇ ଦେଇଛେ ବୋଲୁଛେ ବେ। ଆଗୋ ସାରୁ ତଲେ ବେଙ୍ଗ ଥାଇ ଗୋ, ମନେ ଭାବେ ରାଜା ମୁଇଁ କେ, ମନେ ଭାବେ ରାଜା ମୁଇଁ। ଏ ସାରୁ ତଲେ ବେଙ୍ଗ ଥାଇ ଗୋ, ମନେ ଭାବେ ରାଜା ମୁଇଁ କେ, ମନେ ଭାବେ ରାଜା ମୁଇଁ। ପଡ଼ିଲା କରା ପଥର, ପଡ଼ିଲା କରା ପଥର, ନିଶ୍ଚୟ ଯିବ ତୋର ପ୍ରାଣ ଗୋ। ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ, ଶୁଣ ଶୁଣ ବେଙ୍ଗ ବ୍ରହ୍ମ ଜ୍ଞାନ। ମାମୁ। ମାମୁ ବୋଲେ ମୁଇଁ କାଁ କରମି, ତୁଇ ଚହଲେଇ ହଉଛୁ। ଚହଲେଇ ହଉଛୁ ବୋଇଲେ ସବକର ଲାଗ ଲାଗବୁ, ଏନ୍ତା ଲୋକ ଲାଗ କେତେବେଲେ ବି ଲାଗବୁ। କେତେ ଲୋକ ଦେଖୁଥିଲେ ତୋତେ? ସେ ଯାରଟା ଲାଗୁ କି ନାଇଁ, ମୋରଟା ଲାଗି କରି ଜିରେ ନି ପାରେ। ଶ୍ୱଶୁର ତାହାର ଭଦ୍ରସେନ ବୀର। ଶ୍ୱଶୁର ତାହାର ଭଦ୍ରସେନ ବୀର। ନଣନ୍ଦ ତାର କୁଟିଲା ଗୋ ଦୁତିକା, ନଣନ୍ଦ ନାମ କୁଟିଲା। ରାଧାଙ୍କର ଶାଶୁଘର ହଉଛେ ଯାବଟପୁର। ତାଙ୍କର ଶାଶୁର ନାମ ହେଲା ଜଟିଲା, ଶ୍ୱଶୁର ହେଲେ ଭଦ୍ରସେନ ବୀର। ତାଙ୍କର ସାଙ୍ଗେ ଯେନ୍ ତାଙ୍କର ନନ୍ଦନୀ ରେସି, ତାର ନାଁ ହଉଛି କୁଟିଲା। ହେନ୍ତା କେଁ? ଆଗ ମାଧବୀ ସଖୀର ପାଶେ ଘର ଅଛି ରେ, ବହେ ବସନ୍ତ ପବନ। ମାଧବୀ ସଖୀର ପାଶେ ଘର ଅଛି ରେ, ବହେ ବସନ୍ତ ପବନ। ରାଧା ଠାନେ ମନ ଅଛି ପ୍ରାଣ ଧନ। ଅଲଗାଟା ଗୁଟେ ଦେଲେ ନି ଚଲେ। ହେ ଭୁସ୍କି ଠାନେ ମନ ମୋର ଅଛି ପ୍ରାଣ ଧନ। ହେତା ଠାନେ ଅଛେ, ହେତା ଠାନେ। ଏ ରାଧା ଠାନେ ମନ ମୋର ଅଛି ପ୍ରାଣ ଧନ। ଆଣି ଭେଟାଅ ବହନ ଗୋ ଦୁତିକା, ଲେଖେ ରସିକ ଜ୍ଞାନ। ମାଧବୀ ସଖୀର ପାଶେ ଘର ଅଛେ, ସେ ଜାଗାରେ ବସନ୍ତ ପବନ ବହୁଛେ, ସେ ରାଧା ଠାନେ ମୋର ମନଟା ଅଛେ ଗୋ ଧନ। ସତେ ଗୋ? ହେଲା। ଆଗ ଦୂତୀ, ଆରେ ରାଧାର ବିନେ ହୋଏ ଗୋ ଦୂତୀ ନେଇ ବଚନ। ମୁଇଁ ମରି ଯିମି ନ। ଜୀବନ ହାରି ଦେମି ମା। ଦୂତୀ ଗୋ। ସତେ ଗୋ ବାବୁ। ରାଧାର ବିନେ ହଏ ଗୋ ଦୂତୀ ନାଇଁ ବଚେ ନା। ଆଜି ଗଲା ରାତି ମତେ ହେଲା ସପନ। ସେ ମୋର୍ ସାଙ୍ଗର ଝୁଲକେ, କେନ୍ତା ପାଇମି ତାହାକେ, ଯଦି ନେଇ ଆନବ ଜୀବନ ଯିବା ଗୋ ସତେ। ଆଗୋ ସୁନା। କାଁ ହେଲା? ଆଗୋ ରାନୀ। ହଁ। ତମକେ ଗୁଟେ ଚିଠିଟେ ଲେଖିଦେମି ମୋର୍ ଧନ। କାଁ ବୋଲି ଗୋ? ଯଦି କହବାର୍ ଲାଗି ଡରୁଛ ବୋଇଲେ, ତମକେ ଗୁଟେ ଚିଠିଟେ ଲେଖିଦେମି। ସେ ଚିଠିକେ ଧରି କରି ଯିବ, ଆର୍ କଲେ କଲେ ସେ ମୋର୍ ରାଧା ମାଇକେ ଧରେଇ ଦେବ। ମୋବାଇଲ ତ ସଫ୍ କରିମେ ମୋର୍ ବୁଆ। ହେ ସେ ମୋର୍ ସାଙ୍ଗର ଝୁଲକେ, କେନ୍ତା ପାଇମି ତାହାକେ, ଯଦି ନେଇ ଆନବ ଜୀବନ ଯିବା ଗୋ ସତେ। ଆଗୋ ଦୂତୀ। ମାଇଣ୍ଡରେ ସେଭ୍ କରବ? ମୋର୍ ମାଇଣ୍ଡ। ଠିକ୍ ଅଛେ। ଆରେ खून से लिखा हूँ चिट्ठी। ଚିଠି ଦିଅ ମା, ଧରେ। साही ना समझना। ଚିଠିଟା ଦିଅ ରେ, ଧରେଇ ଦେମି ନା ରେ ମାମୁ। ଦୂତୀ ଗୋ, ଆରେ खून से लिखा हूँ चिट्ठी, साही ना समझना। ए राधार प्यार में मरता हूँ, जिंदा ना समझना। ଆନି ଦେ, ଆନି ଦେ, ରାଧାକେ ମୋର୍ ଆନି ଦେ, ଆନି ଦେ। ଆନି ଦେ, ଆନି ଦେ, ଭସ୍କିକେ ମୋର୍, ପୁଟକିକେ ମୋର୍, ଭସ୍କିକେ ମୋର୍ ଆନି ଦେ, ଆନି ଦେ। ହଇ କି ଦୂତୀ ସଜନୀ। ଜବ ଟିକେ ଦେଖବ ଯେ ଆସବେ କି ନାଇଁ ଯେ। ନାଇଁ ଆସନ୍, ନାଇଁ ଆସନ୍। ତାକର୍ ଦେହ ଖରାପ ଅଛେ, ନାଇଁ ଆସନ୍। ଆଗୋ ଦୂତୀ, ଭୁଲି ହେବା କାଏଁ ରେ ରାନୀ, ପହେଲା ପିରତି। ରାଧାର ବିନେ ହୋଏ ଗୋ ଦୂତୀ, ଜର ହୁଏ ରାତି। ଭୁଲି ହେବା କାଏଁ ଗୋ ରାନୀ, ପହେଲା ପିରତି। ରାଧାର ବିନା ହୋଏ ଗୋ ଦୂତୀ, ଜର ହୁଏ ରାତି। ସେ ମୋର୍ ସାଙ୍ଗର ଝୁଲକେ, କେନ୍ତା ପାଇମି ତାହାକେ, ଯଦି ନେଇ ଆନବ, ଜୀବନ ଯିବା ଗୋ ସତେ। ମା ଗୋ, କାଁ ମୋର୍ ପହେଲା ପ୍ୟାରକେ ମୁଇଁ ଭୁଲି ନି ପାରବାର ଗୋ। ଆର୍ ଭୁଲବୁ କାଁ ରେ ବୁଆ? ପ୍ୟାର କଲା ରେ। ଆଁ? ଆର୍ ଭୁଲି ପାରବୁ? ଆରେ ଯେ ଯାହାକେ ଭଲ ପାଇଥିବା, ଯଦି ହାର୍ଡଲି ଲଭ୍ ହେଇଥିବା, ବିଛୋଡ଼ ହେଇଯାଇଥିବେ, ସେ ପିଲା ଯଦି ଅଲଗା ଟୁକେଲକେ ବିହା ହେଇଥିବା କି ସେ ଟୁକେଲ ଯଦି ଅଲଗା ପିଲାକେ ବିହା ହେଇଥିବା, ହଁ, 10 ବର୍ଷ ପରେ ବି ଭେଟ ପଡ଼ିଗଲେ କେନ୍ତା ଲାଗବା ଜୀବନ? ଦିଲ ସମଥିଙ୍ଗ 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 ହେବା। ଏ ସେ ମୋର୍ ସାଙ୍ଗର ଝୁଲକେ, କେନ୍ତା ପାଇମି ତାହାକେ, ଯଦି ନେଇ ଆନବ, ଜୀବନ ଯିବା ଗୋ ସତେ। ଆଗୋ ଦୂତୀ। କାଁ ହେଲା? ଆରେ जी चाहे जिलेबी तो पकड़ी की या चीज है। ସତ୍ କଥା ରେ ବା, ତୁଇ ଯଦି ଜିଲପି ଖାଇବାର ଅଛେ, ତୁଇ ପକଡ଼ି ଦେଲେ ଖାଇବୁ? ଖାଇମି ସଖା। ନାଇଁ ହୋଇପାରେ। अरे मैं चाहूँ राधा के तो ई लाठी की ये बात है। ଆଚ୍ଛା। ସତରେ ବାବୁ, ହେନ୍ତା ବି ଅଛେ। ମୋର ମନ ଯଦି ଜିଲପି ଖାଇବାର ଇଚ୍ଛା ଅଛେ, ପକଡ଼ି ଖାଇମି। ମୋର ମନ ତ ରାଧା ଟାଣୁଛେ, ମୁଇଁ ତୁମନେ ରହେମି ବେଲେ ବି ମୁଇଁ ତମକୁ ନାଇଁ ରଖେ। अरे जी चाहे जिलेबी तो पकड़ी की या चीज है। मैं चाहूँ राधा के तो ई लाठी की या बात है। ଆନି ଦେ, ଆନି ଦେ, ଘୁସ୍କି କେ ଆନି ଦେ, ଆନି ଦେ, ଆନି ଦେ, ଆନି ଦେ। ଘୁସ୍କି କେ ଆମର, ଘୁସ୍କି କେ ଆମର ଆନି ଦେ, ଆନି ଦେ। ଦୂତୀ ଗୋ। ସୁନା, ଆର୍ ନାଇଁ ବୋଲି ନାଇଁ କହ ଗୋ। ଇ ପାରେ ଯ। ଯେନ୍ଟା ବଲବ ହେଟା ଦେମି। ଯାହା ଚାହିଁବୁ ରେ ଧନ, ମାଗିଲେ ଦେବି ଜୀବନ। ରାଧାକେ ଯେତେ ଭଲ ପାଏସି, ମୁଇଁ ତମକୁ ବି ହେତେ ଭଲ ପାଏସି। ଇ ବେଲା ବୋଲି, ଇ ବେଲା ବୋଲି ମା ଜୀବନ ଗଲା ବେଲକେ ଜାଣ ବୋଲେ ତାଣା ଦେବା। ମାମୁ, ହେନ୍ତା କଥାବାର୍ତ୍ତା ବନେ ନି ସେ। ଆଗୋ ଦୂତୀ, ତୁମେ ଯେନ୍ ଇଟା ଖରାପ କଥା ବୋଲିକରି ଭାବୁଛ, ହେ ନିନ୍ଦା କିମ୍ପା କରୁଛ ପୀରତି। କରମୁ ନାଇଁ ବୋଲେ କଥା ହଁ ବୋଲମି। ନିନ୍ଦା କିମ୍ପା କରୁଛ ପୀରତି ଗୋ। ମୋର କଥା ଶୁନ ଦୂତୀ। ତୁମେ ଯେନ୍ ପ୍ରୀତିକେ ନିନ୍ଦା କରୁଛ, ଇଟା ଭଲ୍ ନାଇଁ ସେ, ଇଟା ଖରାପ ଆଏ ବୋଲଛ, ଇଟା ଖରାପ ନାଇଁ ସେ ଗୋ ଧନ। ଏ ମା, ତୋର ଗଲେ ନାଁ ରହେବା, ଯେ ମନ୍ଦିରଟେ ଗଢ଼ସି, ତାର ଯେନ୍ତା ନାଁଟେ ରହେସି। ନିନ୍ଦା କିମ୍ପା କରୁଛ ପୀରତି, ନିନ୍ଦା କିମ୍ପା କରୁଛ ପୀରତି ଗୋ, ମୋର କଥା ଶୁନ ଦୂତୀ। ନିନ୍ଦା କିମ୍ପା କରୁଛ ପୀରତି, ନିନ୍ଦା କିମ୍ପା କରୁଛ ପୀରତି, ନିନ୍ଦା କିମ୍ପା କରୁଛ ପୀରତି ଗୋ, ମୋର କଥା ଶୁନ ଦୂତୀ। ତୁମେ ଯେନ୍ ପ୍ରୀତିକେ ନିନ୍ଦା କରୁଛ ଗୋ ଦୂତୀ, ଆଗୋ ପ୍ରୀତି ନ କଲେ ସଂସାରରେ ଇ ପୃଥି ହେବ ନାରଖାର। ବୁଝି ପାରୁଛ, ବୁଝି ପାରୁଛ କେଁ? ବୁଝି ପାରୁଛ କି ନାଇଁ ବଲ? ବିଲକୁଲ ଏନ୍ତା କହେଲେ। ଏ ମାଇ କୀର୍ତ୍ତି ତ। ଦୂତୀ ଗୋ, ଆଗୋ ପ୍ରୀତି ନ କଲେ ସଂସାରରେ ଏ ପୃଥି ହେବ ନାରଖାର। ତରୁ ତୃଣ ଆଦି କୀଟ ଯେ ପତଙ୍ଗ, ତରୁ ତୃଣ ଆଦି କୀଟ ଯେ ପତଙ୍ଗ, ସର୍ବେ ପ୍ରୀତିରୁ ହେଲେ ଉତ୍ପତ୍ତି, ସର୍ବେ ପ୍ରୀତିରୁ ହେଲେ ଉତ୍ପତ୍ତି ଗୋ, ମୋର କଥା ଶୁନ ଦୂତୀ। ପ୍ରୀତି ନ କଲେ ସଂସାରରେ ଇ ପୃଥି ହେବ ନାଁର ଖାର। ଯଦି ପ୍ରୀତି ସଂସାରରେ ନାଇଁ କରବେ, ପୃଥିବୀ ନାଇଁ ରହେ। ସବୁ ଧ୍ୱଂସ। ଏଇ ପ୍ରୀତିରୁ ତରୁ, ତୃଣ, କୀଟ, ପତଙ୍ଗ ସମସ୍ତେ ଜନ୍ମ ହେଇଛନ୍। ସତ ଗୋ ମାମୁ। ତୁଇ ଗଲେ ହେଇଛୁ ଗୋ ମା, ଛିନ୍ ଭୁଲି ଯାଉଛୁ। ଆର୍ ତୁମେ ପ୍ରୀତିକେ ନିନ୍ଦା କରୁଛ। ହେଲେ ତୁମେ କହବାର ମତଲବ ରାଧାକେ ତ ମାଇ ବୋଲସ। ତୁମେ କେନ୍ତାକେ ପ୍ରୀତି କରୁଛ? ଆଗୋ ରାଧା ମୋର ଶ୍ରେଷ୍ଠ ଭକ୍ତରେ। ହେ ତାର ତ ଭକ୍ତି ପ୍ରୀତିକୁ ଲୋଡ଼ା ତ। ଭକ୍ତ ମଧ୍ୟରେ ରାଧା ହଉଛନ୍ ମୋର ଶ୍ରେଷ୍ଠ ଭକ୍ତ। ତାଙ୍କୁ ମୁଇଁ ପ୍ରୀତି କରବାର ଲାଗି ନାଇଁ ଚାହେଁବା। ତାଙ୍କର ପାଖେ ଯେନ୍ ଭକ୍ତିଟା ଅଛେ, ସେ ଭକ୍ତି ପ୍ରୀତିକେ ମୋର ଦରକାର। ଆଗୋ ରାଧା ମୋର ଶ୍ରେଷ୍ଠ ଭକ୍ତରେ। ହେ ତାର ତ ଭକ୍ତି ପ୍ରୀତିକୁ ଲୋଡ଼ା ତ। ଦୁହିଙ୍କର ମିଲନ ମୁଇଁ ନ ଚାହେଁ ରେ ଧନ। ଇ ଶରୀରର ମିଲନ ମୁଇଁ ନ ଚାହେଁ ରେ ଧନ। ଅଙ୍ଗର ମିଲନ ମୁଇଁ ନ ଚାହେଁ ରେ ଧନ। ଶରୀରର ମିଲନ ମୁଇଁ ନ ଚାହେଁ ରେ ଧନ। ତାର ତ ଭକ୍ତି ପ୍ରୀତିକୁ ଲୋଡ଼ା ତ। ତାର ତ ଭକ୍ତି ପ୍ରୀତିକୁ ଲୋଡ଼ା ତ ଗୋ। ମୋର କଥା ମାନ, ମୋର କଥା ମାନ ଦୂତୀ। ତାଙ୍କର ସେ ଭକ୍ତି ମତେ ଦରକାର ଗୋ ମୋର ସୁନା, ହେଥିଲାଗି ତମକୁ ପଠଉଛେ। ହଏ। ମାମୁ। ଓଏ। ମା, କେନ୍ତା କର୍ମା ବୋଲୁଛେଁ? ଏ ମା, କେନ୍ତା କରବୁ, ପିଲାର ଗୁଲଗୁଲା ଦେ। ସତେ ଗୋ? ହଏ। ଏ ଆଖି ଆଖି ତୁଇ ଦିଶୁଛୁ। ଇ ମୋର ଛାତି ତଳେ ଧନ ରହିଛୁ। ଇଟା କାଣା କଲୁ ହାଏ, ମତେ ଛାଡ଼ି କରି ଧନ ରେ କାହିଁ ରହେଲୁ? ମତେ ଛାଡ଼ି କରି ସୁନା ଗୋ, କେନେକେ ଗଲୁ?